أملاخ بزح ساعن ببزح منقدن قدم نبوتاتنا ودبيات كيرو تزارو أبزن دحروت معالفتات قنا بتوراس كله زقبرو ون علم زفتر ودو غيرو تزاربنا ناي علطو أبناي لاتين قداسي الزنبام نبابات قال أملاخ قداماي نباب كلاي مصحف نجس معرف عصرتو حدي كفقد حدك سعفقدي 4 كفقد 9 كسعفقدي 10 عتاليا أدى أزازيا دما ودا خمزومته مسرعيت نبزل عليت مجستي كتتف نجسات جناخي يهوشابا قوال نقوس يرام كابتا أزازيا نيوآس ودا أزازيا كما أكلتهم استقتلوا دكي نقوس أملقا وسدتو أمو نعوون موزيتون عبحلفنيا عراتا أتيا كاب قدمي عتاليا حباتو كي تقتل دما ترفي مساعت حبيقا أبيت እግዚአብሔር 6 ዓመት ተቀመጠ ኣብታ ሃገር ድማ ዓታልያ ነጊሳ ነበረት በታ 7ተ ዓመት ካህን ይሁዳ ነቶም ኣዘዝቲ ሓለውቲ ንጉስን ሓለውቲ ቤት መንግስትን ሪኢኹ ኣምጾም ናብኡ ድማ ናብ ቤት እግዚአብሔር ኣእተውዎም ኪዳን እተውለይ ኢሉኻ ኣብ ቤት እግዚአብሔር ኣምሓሎም ነቲ ወዲ ንጉስ ድማ ኣርአዮም እቶም ኣዘዝቲ ድማ ከምቲ ካህን ይሁዳ ዝኣዘዞም ኩሉ ገበሩ ነፍሲ ወከፎም ሰሰቦም ሒዞም ነቶም ዝዓዩን ብሰንበት ዘዕርፉን ሒዞም ናብኡ መፁ እቲ ካህን ድማ እቲ ኣብ ቤት እግዚአብሔር ዝነበረ ናይ ንጉስ ዳዊት ኩናትን ወላቱን ነቶም ኣዘዝቲ ሃቦም እቶም ሓለውቲ ድማ ነፍሲ ወከፍ ኣፅዋሩ ብኢዱ ሒዙ ካብ የማናይ ማእዝን እታ ቤት ጀሚሮም ክሳዕ ፀጋማይ ማእዝን እታ ቤት መቕደስ ኣብ ጥቓቲ መሰውእን እታ ቤት መቕደስን ኣብ ዙርያ እቲ ንጉስ ቆሙ ሽዑ ካህን ይሁዳ ነቲ ወዲ ንጉስ ኣምፂኡ ዘውዲ ደፍኣሉ መጽሓፍ ኪዳን ድማ ሃቦ ኣንገስዎ ከምውን ቀብዎ እናጣቕዑ ድማ ንጉስ ሕያው ይኹን በሉ ዓታልያ ድማ ድምፂ እቶም ሓለውትን ህዝብን ምስ ሰምዐት ናብቲ ህዝቢ ዘለዎ ኣብ ቤት እግዚአብሔር ኣተወት እንተጠመተትካ ነቲ ንጉስ ከምቲ ስርዓት ኣብ ጥቓ ዓንዲ ቆይሙ ነበረ እቶም ኣዘዝትን እቶም መለኸት ዝነፍሑን ድማ ምስ ንጉስ ነበሩ ብዘሎ ህዝቢ እታ ሃገር እውን ተሓጒሱ መለኸት ይነፍሕ ነበረ ሽዑ ዓታልያ ብጓሂ ክዳውንታ ቀዲዳ ዕልዋ እዩ ኢላ ኣኣውየት ካህን ይሁዳ ኣብ ቤት እግዚአብሔር ኣይትሙት ኢሉ ስለ ዝነበረ ነቶም ሰራዊት ዝመርሑ ሓላቑ ሚእቲ ብመንጎ እቶም ተሰሪዖም ዘለው ዓሳክር ኣውፅዋ ነቲ ኸድሕና ስዕባ ከዓ ቀተልዎ ኢሉ ኣዘዘ ሽዑ ሒዞም ናብ ቤት መንግስቲ ወሰድዋ ኣብ ኣፍራስ ዝኣትዉ ኣፍ ደገ ድማ ቀተልዋ ይሁዳ ድማ እቶም ህዝቢ እግዚአብሔር ዝኣምላኾም ህዝቢ ምእንቲ ክኾኑ ኣብ መንጎ እግዚአብሔር ኣብ መንጎ ንጉስን ህዝብን ኪዳን ኣቆሙ ኣብ መንጎ ንጉስን ኣብ መንጎ ህዝብን ከዓ ከምኡ ነበረ ብዘሎ ህዝቢ እታ ሃገር ድማ ናብ ቤት ጣዖት በዓል ኣትዮም ነቲ ቤት ኣፍረስዎ መሰዊኢታቱን ምስልታቱን ሰባበርዎ ንማታን ካህን ጣዖት በዓል ከዓ ኣብ ቅድሚ መሰዊኢታት ሓረድዎ ካህን ይሁዳ ድማ ኣብ ቤት እግዚአብሔር ሓለውቲ ገበረ ካህን ይሁዳ ምስቶም ኣዘዝትን ሓለውቲ ንጉስን ቤት መንግስትን ዝሕሉ ዓሳክርን ህዝብን ኮይኑ ንንጉስ ዮአስ ካብ ቤት እግዚአብሔር በታ ኣፍ ደገ ሓለውቲ ገይሩ ናብ ቤት መንግስቲ ኣሰነዮ ዮአስ ከዓ ኣብ ዝፋን ነገስታት ተቐመጠ ብዘሎ ህዝቢ እታ ሃገር ከዓ ተሓጐሰ ዓታልያ ኣብ ቤት መንግስቲ ተቐቲላ ስለ ዝነበረት እታ ከተማ ሓድአት ዮአስ ክነግስ ከሎ ወዲ 7 ዓመት ነበረ ካልኣይ ንባብ ካብ መዝሙር ዳዊት መዝሙር 132 ካብ ፍቕዲ 11 ክሳዕ ፍቕዲ 18 እግዚአብሔር ንዳዊት ከምዚ ስዕብ ኢሉ መሓለሉ ብዝመሓለውን ኣይጠዓስን እዩ
ሓደ ካብ ደቅኻ ኣብ ዝፋንካ ክቐምጥ እየ ንሱ ድማ ብድሕሪኻ ክነግስ እዩ ውሉድካ ኪዳነይ ነቲ ዝሃብክዎ ትእዛዘይ እንተሓለዉ ውሉዶም ድማ ኣብ ዝፋንካ ተቐሚጦም ንሓዋሩ ክነግሱ እዮም እግዚአብሔር ንጽዮን ሓረያ محضريو كتكون دما بهاجا زيان حوارو معرفتيا بهجيا يمو أبزيا كنبريه نسيسيا أصبيغ كباركو دخاتاتا انجيرا كزقبوميه دخاناتا مدحان كلبسوميه زباخا بحاقوس إلل كبلويوم أبا حدي كابزر داويت نغوس كشيميه كمزغيري نقوب أي منغستي كوموليه نصلاتو نوري كلبسوميو نمنغستاتو جنا كمعبلو إيو سالساي نباب كونجل ماتيوس مراف شدشتي كفقدي 19 كسافقدي 23 بالعلم مراتن أبز بلاشو سراتو قيتم أبز سرقو ناخاتكم أمدري حبتي أيتأكبو وقادا بالعلم مراتن أبز بلاشو سراتو قيتم كا أبز سرقو أبسميات حبتي أكبو كمي حبتها أبزل ولبخا أو الله عيني نايسبنت مبراتيو سلازي عين خاطعين تدعى قوينو بزولا سبنتكا بره يخون عين خا حموم تدعى قوينو جنا بزولا سبنتكا سألمات يخون مباركس أتي أباها زلو برهان سألمات كابكوني مسألماتو سكنديكون كبرتعيو زي قال እግዚአብሔር አምላክዩ ቃል እግዚአብሔር አምላክ ተመስገነ